ሰኒ ሙያም ወሰኒ ጻብሓም ሓይሳም ወሓይሳት መተንሰት ራድዮ ክርን ገቢል እግል ዮም ምዕል 8 የናይር ምን ገጽ ፍጅር ድውሉ ለሀላ አክባር ቀደም እንቀድም ግልኩም ሰልፍ ለዐባይ ርእሱ። እት መዲነት ሐጋት 253 መዋጥኒን ነብሮ ዲብ ለጸንሐው ናይ ዶለ አካን አብያት ዳይም ለሸቁ ዲብ አርድ ተህየበዮም። መሕበር ወጠን ሸባባት ወደረሰ ኤረትርያ ፈረዕ አቅሊም ግብለት ዲብ ሰነት 2019 ዲብ ለትፈናተ መጃላት አሽቃል ዕዉት ክምሰል ሰርገለ ሐበራ። እት ምዴርየት ሽዕብ ለሀላ መርከዝ ዓፍየት መጋድዕቱ እንዴ ራትዐ ለሔሰት ክድመት እግል ለሀይብ ክምሰል ሀላ ተሐበራ። እት አቅሊም ግብለት ምዴርየት ማይ ምኔ፣ እምነ ሐይሊ ወማይ ዐይኒ ፊራሮ ፍድኢት ድድ ሕማም ያብሶ ዝያድ 98 ምእታይት ክምሰል በጽሐት ሸርሐ። እብ ርኢስ ውዘራእ ሱዳን ለልትመራሕ ወቆለ ሀይአት ሱዳን ለዲብ አቅሊም ምውዳቅ ጸሓይ ዳርፎር ሱዱፍ ለሀለ ፈርቅ ቀባይል ለሰብቦ ደግሽ እብ ሰላም እግል ልስከብ ምስል ወካይል ሸዐብ ወዐባይ ዐድ መሐበራ። እት አቅሊም ቦርኖ ናይጄርያ ሸዐብ እብ ብዝሒ ዲበ ለትሐረክ ዲቡ ክብሪ ለትደፈነ ለቀም 30 ነፈር ትቀተለው። ርኢስ ግብለት ኮርያ ምስል ቅብለት ኮርያ ለህሌት ዕላቀት እግል ትስኔ ክምሰል ተአትሐዜ አተመረ። ለርእስ አክባርቱ አክባር እብ ተፍሲል። እት መዲነት ሐጋት 253 መዋጥኒን ነብሮ ዲብ ለጸንሐው ናይ ዶለ አካን አብያት ዳይም ለሸቁ ዲብ አርድ ተህየበዮም። መመቅረሕ ሸቅል ምዴርየት ሐጋት አሰይድ ተክለ ሃይማኖት ሙሳኤል እግል ኤሬና ዲበ ሀበያ ሐብሬ፣ እባ ዲብ ክልኦት ውካን ለሰርገለ በራምጅ ሰልፍ እግል 191 ዲበ ካልአይት ወክድ ህዬኒ እግል 62 ስካን አርድ ክምሰል ተህየበ ሸርሐ። ለተህየበ አርድ ዲብ እንክር ምውዳቅ ጸሓይ መዲነት ሐጋት ዲበ ደረሰ ወተክጢጥ ለፈግረ እግል አካናት ክምሰልቱመ ተአመረ። ሓክም አቅሊም ዐንሰበ አሰይድ ዐሊ መሐሙድ እብ መሀንድሲን ለአቅሊም ወብዕዳም ጀሃት እንዴ ተላ ለመዋጥኒን ነብሮ ዲብ ለዐለው ወለህዩቦም ለሀለ አርድ ሐቆ ለገንሐ ለናቅስ ከደማት እጅትማዕየት እግል ልትመም እግሎም ምስል ለከስሶም ጀሃት ሀድገ። አርድ ለነስአው መዋጥኒን እብ ጀህቶም ለዲቡ ነብሮ ዐለው ድዋራት ውጡይ ክምሰል ይዐለ እንዴ ሐበረው ለነስአት ምስዳር ሐመደው። ሰነት 1993 ተክጢጥ ለትዳለ እግለ መዲነት ሐጋዝ ሐድ 20,000 ስካን ነቡረ። እሊ ክእኒ ዲብ እንቱ ሓክም አቅሊም ዐንሰበ አሰይድ ዐሊ መሐሙድ ዲብ ከዛን ሐሽ ፌራይ እንዴ ጌሰ ጻብጡ እብ ሰባት ለሀለ ማይ ወዲበ ድዋር ለሀለ አብካት ዐማር ሐርስ እብ ሰብ መቅደረት ተውዴሕ ተህየበ። መሕበር ወጠን ሸባባት ወደረሰ ኤረትርያ ፈረዕ አቅሊም ግብለት ዲብ ሰነት 2019 ዲብ ለትፈናተ መጃላት አሽቃል ዕዉት ክምሰል ሰርገለ ዲብ ዮም 2 የናይር ዲብ መዲነት መንደፈረ ዲበ ወደዩ ጌማም ሐበረ። መስኡል መሕበር ሻብ ግርማይ ገብሩ ዲበ አስመዐ ከሊመት፣ ሸባባት ፈህሞም ወፈዛዐቶም ለለዓቡ እበ አርደት እግል ትጥፋሕ ናይ ምህነት፣ አካዳሚ፣ ፈን ወብዕድ በቃዓት ለጠውሮ እቡ አብካት ክምሰል ካሰተ እግሎም እንዴ አከደ፣ መትነዛም ሸባባት እግል ልደቀብ በራምጅ ብዞሕ ክምሰል ሰርገለ አከደ። ዶር ጀሃት ሕኩመት ዲብ ለሰርገለ በራምጅ ለሐመዳ ሻብ ግርማይ፣ ዲብ ኩሉ ደረጃት ለህለው ሸባባት አምሮም ለለዓቡ እብ ሰሚናራት፣ ጅግረ አምር ዓም ወተእሂላት ምህነት ክምሰል ተህየበ ሸርሐ። እተ እብ ምዴርያት ለትቀደመ ተቃሪር ህዬ፣ 470 ሸባብ ለትፈናተ ምህነት ክምሰል ደርሰው፣ ዝያድ ሰር ሚልዮን ናቅፋ ህዬኒ ዲብ ለትፈናተ መአሰሳት ዲብ ለትፈረረው ሸባባት ሰልፈት ክምሰል ተህየበ። እተ ክምሰሌመ ምስል ውዛረት ተዕሊም እበ ገአት መዓወነት እግል 2,268 ዲብ እምተሓን ሸሃደት ሳምናይ ፈስል ፍገሪት ውቅል ናይ ለአምጸው ደረሰ ጀዋይዝ ዒንዳ ማሶ ክምሰል ተህየበ ሸርሐ። እምበል እሊ ዲብ ኩሉ ምዴርያት ሸባባት ሸቃል ሕኩመት ዲብ ሕፍዘት ማይ ወትርበት እተ ክምሰሌመ ሸትል ለረከዘ ወራታት ክምሰል ወደው፣ እግል መግመሎ 25 ሰነት ለእስትንቡረት ክድመት ወጠን ህዬ ዲብ 12 ምዴርያት በራምጅ እንዴ ዳላ ክምሰል ተዐደ በርሀ። እት ምዴርየት ሽዕብ ለሀላ መርከዝ ዓፍየት መጋድዕቱ እንዴ ራትዐ ለሔሰት ክድመት ለህይብ ክምሰል ሀላ ሸርሐ። መስኡል ክድመት ዓፍየት ዲበ ምዴርየት ነርስ ዜናዊ ገብረ ድንግል ልትርኤ ለዐላ መሕገዘ ሕዱድ አድውየት ሐል ክምሰል ራክባ፣ መሕገዘ አምቡላንሳት ክምሰል ረሃ፣ አላት ወአብዓል መቅደረት ላቦራቶሪ ሰበት ዳለ ህዬኒ ቀደም እለ እግል ለፍሐስ ዲብ አካናት ብዕድ ገብእ ለዐላ ሰፈር ክምሰል ተርፋመ ሸርሐ። መሰባል ሰብ ምህነት ወልጅነት ዓፍየት ደገጊት ዲብ አድመኖት ዓፍየት መዋጥኒን እብ ዓመት ዲብ መታብዐት ዓፍየት እማት ወዐሎቀ ህዬ እብ ፍንቱይ ዶር ዐቢ ክምሰል ቡ እንዴ ሐበረ፣ ነርስ ዜናዊ ዲብ መርከዝ ዓፍየት ለልትረክኤ ብዝሔ ሸዐብ እግል ልንቃስ ወሸዐብ ምን ቅሩብ ከደማት ዓፍየት አሳሲ እግል ልርከብ ዲብ ገድገድ ወቲሉክ ዕያደት ነኣይሽ ሐዲስ ልትሸቄ ክምሰል ሀላ በራምጅ ክምሰል ሀላመ አከደ። እተ ግብአት ፋዝዖት መሓደራት ዐዋዲ ዴረት ወስራይ ግሉላት ክምሰል ነቅሰ እንዴ ሐበረ ነርስ ዜናዊ፣ ዐመሲ ቀደም ሕርሰን ዲብ ባካት ሕክምና እግል ለጽንሐ ለገብአት ፋዝዖት ፍገሪት ሰኔት ትትረከብ ምኑ ክምሰል ህሌት አፍሀመ። መትነፋዕት ዲብ ሀበወ ሐብሬ አንሳት እምበል ሰዳይት ሰብ መቅደራት ዓፍየት ዲብ አብያተን ወሊድ ክምሰል ዔብ ዲበ ልትነሳእ ዲብ ለዐለ ደረጀት ብጾሕ ክምሰል ሀለ ሞት ዐመሲ ዲብ ወክድ ወሊድ ክምሰል ኢሀሌት ሐቆለ ሸርሐ እበ ረክቡ ለሀለው ከደማት ዓፍየት ሐምዴሆም ቀደመው። እት አቅሊም ግብለት ምዴርየት ማይ ምኔ እምነ ሐይሊ ወማይ ዐይኒ ፊራሮ ፍዲት ድድ ሕማም ያብሶ ዝያድ 98 ምእታይት ክምሰል በጽሐት ሸርሐ። ዲበ ምን ዮም 15 እስክ ዮም 30 ዲሰምበር ለገአ ፊራሮ ዲብ 151 ንቃጥ ምን ሰነት እስክ 30 ሰነት ለዓማሮም መዋጥኒን ልትፈድኦ ዲብ ህለው፣ ምን 5 ሰነት ወተሐት ለዓማሮም አጀኒት ቪታሚን ኤ ክምሰል ተሄበው ተሐብረ። ዲብ ድዋራት ለግምጩይ ለሀለ ደጊት እግል ልብጽሖ ስዱድ ምንመ ዐላ፣ ዲብ ፊራሮ ለሻረከው ሰብ ምህነት ለእብ መካይን እግል ልትበጸሕ ለኢቀድር አካናት እብ መጽዕን ክምሰል ገይሰው ዲብ አተምረው። ዲብ አቅሊም ግብለት ፊራሮ ፍዲት ሕማም ያብሶ ሂበት ቪታሚን ኤ ዲብ ሐድ 70 መአሰሳት ሳብት ወ1230 ናይ ዶሎ ንቃጥ ክምሰል ሰርገላ ለረከብና ሐብሬ ተፍህም። ሓይሳም ወሓይሳት መተንሴትነ ለእግሉ ታብዐልኩም አክባር ዐድ ሐቆለ አጃር መትዐደይት አክባር ካርጅ። እብ ርኢስ ውዘራእ ሱዳን ዐብደላ ሐምዶክ ወናይብ ርኢስ ምጅልስ ስያዲ ሱዳን መሐመድ ሐምዶን ዶግሎ ለልትመራሕ ውቁል ሀይአት ሱዳን ለዲብ አቅሊም ምውዳቅ ጸሓይ ዳርፎር ሱዱፍ ለሀለ ፈርቅ ቀባይል ለሰበበ ደግሽ እብ ሰላም እግል ልስከብ ዲበ ባካት እንዴ ጌሰው ምስል ወካይል ሸዐብ ወዐባይ ዐድ አምሐብረው። ዜረት ናይ እሎም ሀይአት ዲብ ሐል ደግሽ አህምየት ክምሰል ዐለ እግላ፣ ምስል ኩሎም ጀሃት ዲበ ወደው ህድግ ዝያድ 90 ምእታይት ምነ ዐለ ፈርግ ሐል ክምሰል ረክበ ለሐበረት ሕኩመት ሱዳን፣ ኩሎም ጀሃት ምን ደግሽ ሐር እግል ሊበለው እግል ልጀመሎ ክምሰል አተፈቀው አፍሀመ። እሊ ክእኒ ዲብ እንቱ፣ እብለ አርወሐት ዝያድ 80 ነፈር ለአፍነው ወዝያድ 50 ለጀርሐው ዲብ ደግሽ ቀባይል ዝያድ 74,000 ምን መሳክቦም ክምሰል ሸዕተረው ልትሀደግ እለ። እብ አሳስ ዒማታት አክባር ለዝያድ 15,000 አንሳት ወዝያድ 20,000 አጀኒት ለብእቶም ሽዕቱራን ዲብ መዳርስ፣ መዓብድ ወመካትብ ሕኩመት ክምሰል ሀለው ወእብ መሐገዝ ጠለባት አሳሲ ልጀረሶ ክምሰል ሀለው ልትሸረሕ ሀለ። አሚን ዓም መነዘመት ምጅልስ ቅራን አንቶኒዮ ጉተሬሽ ዲበ አፍገረዩ ሸሬሕ፣ ሕኩመት ሱዳን ለደግሽ እብ ሰላም እግል ልስከብ ትወድዮ ለህሌት ጅህድ እንዴ ሐመደ፣ ሰበብ ለደግሽ እንዴ ትፈረገ፣ ምጅርሚን ዲብ ሕክም እግል ልብጽሖ ልኡኩይ ህለ። ርኢስ ውዘራእ ዐብደላ ሐምዶክ ዲብ ጀራይም እዴ ለዐለት እግሎም ኩሎም ጀሃት መስኡልየት እግል ልርፍዖ ክምሰል ወጅቦም ወክምሰል ልትሓከሞ እኩድ ህለ። እት አቅሊም ቦርኖ ናይጄርያ፣ ሸዕብ ብዝሕ ዲበ ልትሐረክ ዲቡ ክብሪ ለትደፈነ ለቀም ሰበት ፈጀረ፣ ምን ለውሕዶ 30 ነፈር ክምሰል ቀተለው ሸርሐ። በማለ ሐቆ ድህር ምስል ካሜሮን ዲበ ልትሓደድ መዲነት ጋምቦሪ ለገብአ ህጁም ምን ለውሕዶ 35 ነፈር ጁርሓም ህለው። አስክ እለ መስኡልየት ህጁም ለረፍዐት ጀህት ምንመ አለቡ፣ ሐሽም እርሃብ ቦኮ ሐራም ወፈርዕ ዳዕሽ ዲበ አቅሊም ህጁማት ወዱ ክምሰል ጸንሐውመ ልትሀደግ። እሊ ህጁም እሊ ሐቆለ ቀትል ናይ ኢራን ጀነራል እብ ህጁም ጣይራት ወዐይን አሜሪካ ናይ ዐቅሰኖት መርባት ህጁም እርሃብ ምነ ለፈርሀ ፖሊስ ናይጄርያ ዲብ በዐድ ዐቢ ትርድት እግል ልግበእ መዋጥኒን ዲብ ሐረከቶም እግል ልደግጎ አማውር ሕሉፍ ህለ። እሊ ህዬ ለህጁም ቀናብል ወምስሉ ዕላቀት እግል ተህሌ እግሉ ክምሰል ቀድር ለዐድ ምን ቅሩብ ለደሉ ጀሃት ለአክዶ። ረኢስ ግብለት ኮርያ ሙን ጃኢን ምስል ቅብለት ኮርያ ለህሌት ዕላቀት እግል ትስኔ ክምሰል ለአትሐዜ ወእሊ እግል ልግበእ ህዬኒ ፒዮንግያንግ እንዴ ጌሰ ምስል ረኢስ ኪም ጆንግ ኡን ወብዕዳም ሀይአት ለዐድ እግል ልህደግ ዱሉይ ክምሰል ተአከደ። ረኢስ ሙን ዲብ ናይ ሰነት ሐዳስ ከሊመት ለዕላቀት እግል ትስኔ ዲብ ሰነት 2018 ለአንበተ ጅህድ ዲፕሎማሲ ዲብ ሰነት 2019 ክምሰለ ለተሐዘ ክምሰል ኢሄራራ ወለልአስፍ ክምሰልቱመ ለሀድግ። እምበል ዲብ ፍንጌ አሜሪካ ወቅብለት ኮርያ ብጉስ ለዐላ እትሊ ወክድ እሊ ወህሙሽ ለሀላ ወራታት ዲፕሎማስየት እግል ለሐሶሴ ዲብ እላ ሰነት ሐዳስ ዐዱ እግል ትክደም ክምሰል ትእኩድ ህለ። ምን ሕዱድ ክልኤ ለደውለት ዲብ እንክር ቅብለት ኮርያ ለሀላ ናይ ሕበር መርከዝ ስናዓት ኮይሶንግ እግል ለሐሶሴ፣ ብና ክልኤ ለደውለት ለተሓበራ አው ለተአትራክብ ስከት ባቡር ወብዕዳት ናይ መዐደይ ሕዱድ መዓወናት እግል ልሰርገል ለገብእ ጅህድ ምን አግደ አህዳፍ ሕኩመት ግብለት ኮርያ ክምሰልቱ ዲእለ ሰነት እላ ረኢስ ሙን እኩድ ህላ። ምናተ ግብለት ኮርያ እግል ህድግ ዲፕሎማስየት ለቀደመቱ ሊካ ቅብለት ኮርያ ትነክሮ ክም ጸንሐት አዜመ እግል ትከበቱ ለሀላ በክት ሰኒ ወአማን ሑድ ወጨቢብ ክምሰልቱ ልትሸረሕ ህላ። ሓይሳም ወሓይሳት መተንሴትና እግል ዮም ምን ጋዝ ፈጅር ዱሉይ ለዐለ አክባር ዲለ ተማም ምስል ለተርፈ በራምጃትና መታብዓት በኪተት።